Dibya vlogs and recipe. देखी दो हला हां सब घर रा वीडियो सब होच हम एबे जाऊ छु मार्केट को चालन तो जिबा से कनी बहुत जोर गहळी हेछि तो एबे हम जाऊ छी समस्त देखो ने आछनी पछरे पछरे हम आगर अछ चलन तो जीवा पाखा पाखी एलो ना हम एबे कोड सियाड जीवा ना कोनो ना चल आ तो तोड़ी चल मेरू
ମାମା ଦେଖୁ ତ କୋଉଠୁ କଣ କିଣି ବୋଲି କହିବ ହେଲା କିଛି ଆଉ ସେ ଦେଇଦବ ଦେଖିକି ପିତିଆଣ୍ଟି କହିଲେ ପିତିଆଣ୍ଟି କରିଦେବ ନେଇଲେ ପେପର କାଟ ପିଲାଦିନେ ଆଇସ୍କ୍ରିମ୍ ନୁହଁ ପିଲାଦିନେ ପିଲାଦିନେ ଏବେ ବି ଆସିଛି ଆସିଛି ଆମେ ଆଗ ଏବେ ମଝିରେ ଆସିବେ ହଁ ଧନୁ ଆମେ ଏବେ ଆଇସ୍କ୍ରିମ୍ ଖାଉଛୁ ତୁ ଜାଣିନି କି ତୁ ବାହାର ଆସେ ରାମ ଦୋଳିରେ କିଏ ବସି ନାହାନ୍ତି ଆଉ